जय जगन्नाथ। सप्तम अध्याय। द्रौपदी देवी पंचसुत बध करते द्रोणसुत जेमंते दंडिले अर्जुन। सप्तम अध्याय रे वर्णन। सौनक वाच व्यास को छाड़ी गंगा कूले नारद गले जेते बेले चिते संशय जेते थिला नारद वाक्य दूर हेला से सर्वगुणे अधिकारी नारद वाक्य चिते धरी पुणे की कले पुण्य देहा कह आंभ को जेबे दया एमंते मुनि प्रसन्ने कृष्ण महिमा शुणी कने सुत कहती तो सचिते मुनि जनकर अग्रते सुत उवाच से ब्रह्म नदीर पश्चिमे आश्रम श्यामा प्रासना में तोहि अशेष मुनि जन एणु अनेक यज्ञ स्थान मध्य बदरी नामे वन व्यासक नियत आश्रम सेवने सरस्वती जले स्नान सारी प्रात काले विष्णु भक्ति चिंती मने मुनि बसिले जोग ध्याने निर्मल मने ध्यान करी तक्षणे प्रभु नर हरि माया सहित हेले दृश्य जे हरि पुराण पुरुष से माया त्रिगुणे जड़ित जीव जहिरे होई ग्रस्त असत्य सत्य प्राय मणे आत्मार गति न प्रमाणे तेणु से जन्मादि अनर्थ जीव को हुई प्राप्त ताहाकु धरिवा अर्थे कृष्ण भक्ति जोग पथे रचिले भागवत वाणी ए जीव तोरे जा शुणी भक्ति लभे कृष्ण पादे न पड़े शोक मोह द्वंदे संगीता करी हरि वाणी सुख मुनि की पासे आनी स्वभावे तांक निज सुत हर से देले भागवत विशेष गोविंद प्रसन्ने माया न लागे तांक मने सौनक उवाच माया न लागे जार चिते कि प्रयोजन तार ग्रंथे सुख सो भावे आत्मा राम ताहार ग्रंथे की श्रम काहार अर्थे व्यास सुत अभ्यास कले भागवत नीलेप जोगी जे जुकते संशय लागे आंभ चिते सुत उवाच स्वभावे मुनिकर चित ग्रंथरे नुहई ग्रंथित तथापि अकिंचन पणे भजन्ति गोविंद चरणे जेणु सकल भूते हरि परम आत्मा रूपे पुरी एणु भक्ति अतिरेके कहन्ति एक कुआरके से सुख मुनि सुध चेता नित्यमभ्यास हरि कथा भकत जनकर अर्थे ताहार श्रम भागवते एबे हो शुण विप्रजने हरिचरित सावधाने भकत परीक्षित कथा पांडुनंदनक व्यवस्था गुरु पांडव युद्धते वीरे गमिले वीर पथे भीमसेनर गदा बाजी दुर्योधनर उरु भाजी पलाई गला प्राण डरे लुचिला व्यास सरबरे एमंते होइला रजनी जले भाला सई भय घेनी
କାନ୍ଦଇ ଜୀବନ ବିକଳେ ଦ୍ରୋଣ ନନ୍ଦନ ଦେଖି କୋଳେ ବୋଲଇ ରାଜା ମୁଖ ଚାହିଁ ମୋତେ ଯେ ନବରିଲୁ ତୁହି ଯୁଦ୍ଧେ ସକଳ ବୀର ମାରି ଏ ଭୂମି ଅପାଣ୍ଡବା କରି ତୋତେ ଶାନ୍ତି ରାଜ କୂଳେ ଅଖଣ୍ଡ ଅବନି ମଣ୍ଡଳେ ଶୁଣିବ ଲଇନୁ ପବର ଏବେ ହୋ ଅପାଣ୍ଡବା କର ଏବେ ବରିଲି ସେନାପତି ଫେଡ଼ ତୁ ମୋହର ଦୁର୍ଗତି ଏମନ୍ତେ କହି ଅନ୍ଧବଳା ତାହାର ହସ୍ତେ ଜଳ ଦେଲା ଦ୍ରୋଣକୁ ମର ବେଗେ ଉଠି ଧନୁ ମାଇଲା ଦୃଢ଼ ମୁଷ୍ଟି ମନ୍ତ୍ରୀଣ ନାରାଜ ପେଶିଲା ପାଣ୍ଡବ ଶିବିରେ ପଡ଼ିଲା ଦ୍ରୌପଦୀ ପାଞ୍ଚ ଯେ କୁମରେ ଶୋଇଣ ଥିଲେ ଅନ୍ତପୁରେ ପଡ଼ି କାଟିଲା ତାଙ୍କ ଶିର ଶବଦ କଲା ମହାଘୋର ଶୁଣି କମ୍ପିଲେ ଦିଗ ପାଳେ ପୁରିଲା ଭୂମି ଅନ୍ତରାଳେ ଓ ତିନି ଦିତ କର୍ମ କଲା ଦୈବ ବସେ ଦ୍ରୋଣ ବଳା ଦ୍ରୌପଦୀ ଶୟନ ଉପେକ୍ଷୀ ପୁତ୍ର ମରଣ ଦେଖି ଦୁଃଖୀ ବିକଳେ କରଇ ରୋଦନ ତା ପାଶେ ମିଳିଲା ଅର୍ଜୁନ ଅନେକ ଶାନ୍ତି ବାକ୍ୟ କହି ବୋଲେ ଦ୍ରୌପଦୀ ମୁଖ ଚାହିଁ ଦ୍ରୋଣ କୁମାର ଶିର ବାଣେ କାଟି ସ୍ଥାପିବି ତୋ ଚରଣେ ତେବେ ହରିବି ତୋର ସୁଖ ତୁ ଏବେ ସ୍ଥିର ଚିତ୍ତେ ଦେଖ ସେ ବ୍ରହ୍ମବନ୍ଧୁ ଆତତାଇ ତାହାର ବଦେ ଦୋଷ ନାହିଁ ଏମନ୍ତେ ମଧୁର ବଚନେ ଶାନ୍ତି କରାଇ ତାର ମନେ ଯାର ସାରଥି ଭଗବାନ କେତାର କରେ ଅପମାନ କାଣ୍ଡିବ ଧନୁ ଧରି ହସ୍ତେ ବସିଲା କପି ଧ୍ୱଜରତେ ବେଗେ ଧାଇଁଲା ସଜ ହୋଇ ଦେବେ ଗଗନେ ଛନ୍ତି ଚାହିଁ ଅର୍ଜୁନ ଦେଖି ଦ୍ରୋଣ ବଳା କାତରେ ହୃଦୟ କମ୍ପିଲା ବାଳକ ବଧେ ଛନ୍ନ ମନେ ପଳାଇ ଜୀବନ ରକ୍ଷଣେ ପଶିଲା ଯାର ଘୋର ବନେ ହୃଦଙ୍ଗଟରେ ଅର୍କ ଜନେ ତାର ରକ୍ଷକ କେହି ନାହିଁ ଶ୍ରମେଣ ଅଶ୍ଵ ନ ଚଳଇ ପ୍ରାଣ ରକ୍ଷଣେ ଦ୍ରୋଣ ସୁତ ମନେ ସୁମରି ବ୍ରହ୍ମ ଅସ୍ତ୍ର ତକ୍ଷଣେ ଜଳେ ସ୍ନାନ କରି ବ୍ରହ୍ମ ଶିରାକୁ ହସ୍ତେ ଧରି ସଂହାର ନ ଜାଣେ ତାହାରେ ପେଶିଲା ଅର୍ଜୁନ ଉପରେ ସ୍ୱଭାବେ ବ୍ରହ୍ମ ଶିରା ନାମ ତେଜେ ବିରାଜେ ରଭିସମ ତାର ପ୍ରଚଣ୍ଡ ତେଜ ଚାହିଁ କମ୍ପଇ ଅର୍ଜୁନର ଦେଇ ବ୍ରହ୍ମ ଅସ୍ତ୍ରକୁ ଭୟ କଲା ଗୋବିନ୍ଦ ମୁଖକୁ ଚାହିଁଲା ପଡ଼ି ଅଭୟ ପାଦ ତଳେ ବୋଲଇ ଜୀବନ ବିକଳେ ଅର୍ଜୁନ ବାଚ हे कृष्ण कृष्ण जोगेश्वर प्रसन्न जन भय हर संसार अनल दहने डरे स्मरती तोते जने ताहाकु देउ मोक्ष गति अभय ब्रह्मे से पसंती आदि पुरुष भगवान प्रकृति परे तो विश्राम स्वरूपे माया को संघरु परम आनंद बिहरु एणु तोहर गति मुई माया रे भले न जानई ए जीव लोक तोर माया तुटई जारे करु दया ए जे तोहर अवतार खंडिब बनीर भार तोते शरण जे पसई संसार ताकू न लागई एकिया सई काहू तेजे आच्छादी तिनी पुरुष जे स्वभावे प्रचंड दारुण देखि कंपई मोर प्राण कह कि करिबी गोसाई तो बिनु आन गति नाही
अर्जुन वाक्य शुणी हसी कहती प्रभु ब्रह्मराशि श्री भगवान उवाच जीवन डरे द्रोण बला अति मानुष कर्म कला मत्र न जान ई संहारे बेगे पेशिला प्राण डरे एहा निबारे शस्त्र नहीं केही न जाने देह बही तू तो सकल शस्त्र जानू चंचल चित्ते न प्रमाणु ए ब्रह्म शस्त्र तेज घोर तू ब्रह्म शस्त्र निबार सुत उवाच शुणी गोविंद मुखबाणी अर्जुन मने मने गुणी तक्षणे आच मन सारी करिण प्रदक्षिण हरि द्रोणक तहु अच्छी जानी बाबे कहिले चक्रपाणी ब्रह्मसर को ब्रह्मसर मत्री पेशिला वीरवर गगन मध्य बेनिसरे भूमिकंपई थर हरे अर्क नल प्राय दिशी बेढ़िले दश दिग्रासी सेवेनी शस्त्र तेज राशि प्रलया नल प्राय दिशी दहिला प्राय त्रिभुवन देखि डरिले सर्वजन कृष्ण बोइले शुण वीर अस्त्रे से अस्त्र कुसंहार जहु कहिले चक्रपाणी तक्षणे संगरिलाणी रथु ओलाही महारोषे धइला अश्वस्तमा केसे प्रचंड रोषे शिर झुणी आकर्षि पातिला धरणी कर चरण तनु छंदे बेगे बांधिला माल बंदे वरुण पाश कुसुमरी पशुक प्राय बंदी करी अर्जुन मने दया बही राजसदने नेबा पाई रथर दंडे बांधे आनी देखी बोलती चक्रपाणी ए ब्रह्म बंधु बस्तद्रोही एहाकु दंडे न थोई मने तू अन्य न विचार बेगे हार प्राण हर निर्दोष बालक शयने थिले जे निद्रित लोचने एना सकला तांक प्राण एबे कहिबा पार्थ शुण मत प्रमत्त उन्नमत बाल बनिता निद्रागत शरणागत रथहीन युद्धे संकित रिपुजन एहाकु बद जे करती जीवन थाऊ से मरती पर जीवन मारी आनी आत्मा को पोषंती जे प्राणी ताकू मारंते बहु पुण्य वेदे कहती विप्रजन तुझे द्रौपदी आगे रही प्रतिज्ञा कलु गर्भ भी बइलु न कांदी सुमरी तोर रिपुकु मुहि धरी ताहार शिर काटी बेगे स्थापिबि तोर पाद जुगे मुहि जे शुणी अछि एहा एबे रखिलु करी दया बेगे एहार प्राण हर निमिषे विलंबन कर ए पापिया तो ताई नर बालक हंता ए तुम्बर ଯାହାର ଆଶ୍ରେ ଭୋଗ କଲା ତାର ଅପ୍ରିୟ ଏ ଚିନ୍ତିଲା ଏଣୁ ଏ କୂଳ ପାଞ୍ଚୁପଣେ ନିତ୍ୟ ବଞ୍ଚଇ ଘୋର ବନେ ସୁତ ଉବାଚ ଏମନ୍ତେ ଧର୍ମ ପରୀକ୍ଷାର୍ଥେ କୃଷ୍ଣ କହିଲେ ନାନା ମତେ ଅର୍ଜୁନ ନ ଶୁଣଇ ତାହା ଗୁରୁ ପୁତ୍ରକୁ କରି ଦୟା ଯଦ୍ୟପି ଅଟେ ପୁତ୍ର ଦ୍ରୋହୀ ତଥାପି ବଧେ ଇଚ୍ଛା ନାହିଁ ତକ୍ଷଣେ ଉଠି वीर पार्थ बधन करी गुरु सुत द्रौपदी आगे नहीं देला तोरी पु संभाल बोइला निंदित कर्महीन होई बंधन पशु पासे देही द्रौपदी तार मुख चाही तक्षणे चिते दया बही पुत्र करी पुए नियत स्वभावे द्रोण गुरु सुत अंतरे नमस्कार
କଲା। ଅର୍ଜୁନ ମୁଖକୁ ଚାହିଁଲା, ବୋଇଲଇବେନି କର ଯୋଡ଼ି, ବନ୍ଧନ ଦିଅ ବେଗେ ପେଡ଼ି। ସ୍ୱଭାବେ ବିପ୍ର ଗୁରୁଜନ, ଅଶେଷ ଦ୍ରୋଣଙ୍କ ନନ୍ଦନ। ରହସ୍ୟ ଧନୁର୍ବେଦ ଗ୍ରାମ, ବିସର୍ଗ ସଂହାର ସଂଯମ। ସକଳ ଶସ୍ତ୍ର ଅସ୍ତ୍ର ଶସ୍ତ୍ର କଳା, ଯେ ଗୁରୁପଣେ ଶିଖାଇଲା। ସେଇଠି ପୁତ୍ର ରୂପେ ଜାତ, ଆତ୍ମାରୁ ଆପଣେ ସମ୍ଭୂତ। ସ୍ୱାମୀର ତହୁଁ ଅର୍ଦ୍ଧେ ଘେନି, ଯୁକତେ ଏହାର ଜନନୀ। ସ୍ୱାମୀର ସଙ୍ଗେ ସେ ନ ଗଲା, ଏଣୁ ଏ ପୁତ୍ର ତାର ଥିଲା। ତୁମ୍ଭେ ଧର୍ମଜ୍ଞ ମହାଭାଗ, ଏ ନୁହେଁ ତୁମ୍ଭ ଦଣ୍ଡ ଯୋଗ୍ୟ। ଏ ତୋର ଧର୍ମ ଗୁରୁକୁଳ, ଏହାକୁ ବଲେ ପ୍ରତିପାଳ। ଏହାର ଗୌତମୀ ମାତା, ସୁପୁଣ୍ୟବତୀ ପତିବ୍ରତା। ରୋଦନ ନ କରୁ ସେ ଶୋକେ, ମୋହର ପାଏ ପୁତ୍ର ଦୁଃଖେ। କ୍ଷତ୍ରିୟ ଯେବେ ମୂଢ଼ପଣେ, କୋପ ସମ୍ପାଦେ ବିପ୍ରଗଣେ। ସେ କୋପ ନିଜ କୁଳ ଦହେ, ଏଣୁକେ ବିପ୍ରେ ହିଂସା ବହେ। ସୁତ ଉବାଚ, ଦ୍ରୌପଦୀ ଧର୍ମ ନ୍ୟାୟବାଣୀ, ହରଷେ ଯୁଧିଷ୍ଠିର ଶୁଣି। ପୁଣି ନକୁଳ ସହଦେବ, ସାତ୍ୟକୀ ଅର୍ଜୁନ ପାଣ୍ଡବ। ଦେବକୀ ପୁତ୍ର ଆଦି କରି, କୁନ୍ତୀ ସହିତେ ଯେତେ ନାରୀ। ମଉନେ କିଛି ନ ବୋଇଲେ, ସେ ଧର୍ମ ଅନ୍ତରେ ଜାଣିଲେ। ତାହାଙ୍କ ମଧ୍ୟେ ଭୀମସେନ, କ୍ରୋଧରେ ଅରୁଣ ଲୋଚନ। କୋପେ ଚାହିଁଲା ପୁତ୍ର ଶୋକେ, ବୋଇଲା ଅତି ମନ ଦୁଃଖେ। ତୀକ୍ଷ୍ଣ ଖଡ଼ଗେ କାଟି ଶିର, ଏହାକୁ ନରକୁ ଧର। ଶୟନେ ଶିଶୁ ବଧ କଲା, ଜୀବନ ଥାଉଁ ଏ ମରିଲା। ଏହାକୁ ନ କରିଲେ ହତ, ଏ ପାପୁ ତରିବ କେମନ୍ତେ। ଦ୍ରୌପଦୀ ତୁଲେ ଚକ୍ରବାଣୀ, ଏ ଧର୍ମ ଭୀମ ମୁଖୁ ଶୁଣି। ଅଳପ ହାସେ ଭାବଗ୍ରାହୀ, ବୋଲନ୍ତି ଅର୍ଜୁନକୁ ଚାହିଁ। ଶ୍ରୀ ଭଗବାନ ଉବାଚ, ବ୍ରାହ୍ମଣ ବଧ ଯୋଗ୍ୟ ନୁହିଁ, ଏହା ମୁଁ ଶସ୍ତ୍ରେ ଅଛି କହି। ଯେ କରେ ଆତତାୟୀ କର୍ମ, ତାକୁ ମାରିବା ଅଟେ ଧର୍ମ। ମାରଣ ଉଚିତ ଏହାର, ଏହାକୁ ରଖ ବୀରବର। ଅଭୟ ବାକ୍ୟ ମୋର କର, ଏ ଧର୍ମ ଉଚିତ ବ୍ୟବହାର। ଦ୍ରୌପଦୀ ପୁତ୍ର ଶୋକ ବଳେ, ତୁ ଯେ ବୋଇଲୁ ଅବହେଳେ। ତୋହର ପୁତ୍ର ଶତ୍ରୁହାଣି, ଶିରେ ଚରଣ ଦେଲାଣି। ଖଣ୍ଡିବ ପୁତ୍ର ଶୋକ ତେବେ, ତୋର ବଚନ କର ଏବେ। ଶସ୍ତ୍ରେ ହାର ତେଜହର, ଜୀବନ ମୃତ ପ୍ରାୟ କର। ଶାସ୍ତି ଲାଞ୍ଚନେ ଏ ବିହରୁ, ଏ ବିପ୍ର ଜୀବନନେ ମାରୁ। ଶୋକ ନ ଥାଇ କୃଷ୍ଣ ଚିତେ, ଏକଥା କର ଭୀମ ହିତେ। ଏକଥା ମୋର ସନ୍ମତ, ଶୁଣି ଅର୍ଜୁନ କୃତ୍ୟ। ତକ୍ଷଣେ ଉଠି କୋପ ଭରେ, ତୀକ୍ଷ୍ଣ ଖଡ଼ଗ ଧରି କରେ। କେଶ ଧଇଲା ବାମ ହସ୍ତେ, ମଣି ଯେ ଥିଲା ତାର ମାତେ। ଖଡ଼ଗ ଧରି ଦୃଢ଼ ମୁଷ୍ଟି, ମଣି ସହିତେ ଶିଖା କାଟି। ଆଣି ଥୋଇଲା ବାହୁବଳେ, ଦ୍ରୌପଦୀ ଦେବୀ ପାଦ ତଳେ। ବନ୍ଧନ ତକ୍ଷଣେ ଫେଇଲା, ଦ୍ରୌପଦୀ ତା ମୁଖ ଚାହିଁଲା। ବାଳକ ହତ୍ୟା ଦୋଷହୀନ, ମଳିନ ଦିଶେ ତା ବଦନ। ମଣି ହରଣେ ତେଜ ଗଲା, ନଗରୁ ବେଗେ ପଳାଇଲା। କେଶବ ନନ୍ଦନ ହରି, ତାହାକୁ ରାଜ୍ୟ ଦୂର କରି। ବ୍ରାହ୍ମଣ ଦଣ୍ଡି ଏହି ମତେ, ମରଣ ଲୋଭଇ ଜୀବନ୍ତେ। ଦ୍ରୋଣକୁ ମରେ ଶାସ୍ତି ଦେଇ, ଜ୍ଞାତି ବାନ୍ଧବେ ରୁଣ୍ଡ ହୋଇ। ସର୍ବେ ଆତୁର ପୁତ୍ର ଶୋକେ, ବାଳକ ଘେନି ଏକେ ଏକେ। ଦହନ କଲେ ଦୁଃଖ ମନେ, ଏବେ ହୋ ଶୁଣ ମୁନିଜନେ। ସୃଜନ
ସହିତେ ଭାଗବତ ଭିଆଇ ରସମୟ ଗୀତ ପ୍ରଥମ ସ୍କନ୍ଦେ ହରିବାଣୀ ଶୁଣି ସଂସାରୁ ତର ପ୍ରାଣୀ ଅମୃତ ଶ୍ରୀକୃଷ୍ଣ ଚରିତ କହଇ ବିପ୍ର ଜଗନ୍ନାଥ ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମାଂସ୍ୟାଂ ସଂହିତାୟାଂ ପ୍ରଥମ ସ୍କନ୍ଧେ ଦ୍ରୌପଦୀ ପୁତ୍ରବଧେ ଅଶ୍ୱତ୍ଥାମାଂ ମଣିହरणं ନାମ ସପ୍ତମ ଅଧ୍ୟାୟ ଭୀମସ୍ୟାପି ରଣେ ଭଙ୍ଗ ମୁନେରେପି ମତିଭ୍ରମ ଯଦି ଶୁଦ୍ଧମଶୁଦ୍ଧବାଂ ମମ ଦୋଷ ନ ବିଦ୍ୟତେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ।